ܐܕܝܘܡ ܓܘ ܐܘܢܐ ܕܚܡܘܪܒܝ ܒܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܡܫܪܘܝܐ ܝܠܗ ܚܕ ܚܘܪܙܐ ܚܕܬܐ ܬܚܘܬ ܫܡܐ ܕܥܢܝܢܐ ܫܪܝܢܐ. ܘܐܗܐ ܝܠܗ ܦܠܛܐ ܕܥܘܕܪܢܐ ܡܐ ܒܝܢ ܛܟܣܬܐ ܕܟܦܢܝ ܘܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܒܕܗܘܟ. ܘܢܝܫܐ ܡܢܗ ܝܠܗ ܡܪܝܙܬܐ ܕܚܕܟܡܐ ܬܘܝܬ̈ܐ ܠܕܪܫܐ ܘܫܩܠܝܐ ܗܘܐ ܒܘܬ ܡܠܘܐ̈ܐ ܪܒܐ ܡܫܚܠܦ̈ܐ. ܚܘܫܘܢ ܥܡܢ. ܒܡܪܝܙܬܐ ܕܡܛܟܣܬܐ ܕܟܦܢܝ ܘܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܡܫܘܪܐ ܠܗ ܚܕܐ ܫܫܠܬܐ ܡܢ ܬܘܝܬ̈ܐ ܕܘܪ̈ܫܝܐ ܬܚܘܬ ܚܘܪܙܐ ܕܥܢܝܢܐ ܫܪܝܢܐ. ܘܐܢܝ ܬܘܝܬ̈ܐ ܗܘܝܐ ܝܠܗܝ ܒܢܝܫܐ ܕܡܚܠܦܬܐ ܕܪܥܝܢܐ ܘܡܫܟܘܚܐ ܫܪܓܐ ܒܢܝܢܐ. ܘܬܘܬܐ ܩܕܡܝܬܐ ܝܗܘܐ ܒܫܡܐ ܩܡܘܕܝ ܝܘܚ ܕܪܫܐ ܐܘ ܥܒܕܐ ܥܢܝܢܐ. ܘܗܘܐ ܠܗ ܒܡܫܘܬܦܬܐ ܕܡܝܘܩܪܐ ܝܘܢܕ ܡܟܢܐ، ܘܡܝܘܩܪܐ ضياء بطرس، ܘܡܝܘܩܪܬܐ ܣܘܙܢ ܩܨܪܢܝ، ܘܡܝܘܩܪܐ ܚܠܨ ܝܫܘ، ܘܡܝܘܩܪܐ ܘܝܠܝܡ ܘܪܕܐ، ܕܕܪܫ ܠܗܝ ܒܘܬ ܐܗܐ ܡܠܘܐܐ ܘܡܠܘܐ̈ܐ ܐܚܪ̈ܢܐ، ܥܡ ܡܫܘܬܦܝܬ̈ܐ ܕܗܕܝܪ̈ܐ ܕܡܒܘܩܪܗܝ ܘܡܘܩܪܒ ܠܗܝ ܚܕܟܡܐ ܢܘܗܪ̈ܐ ܒܘܬ ܡܐ ܕܦܝܫ ܠܗ ܕܪܝܫܐ. ܢܫ̈ܐ ܘܓܒܪ̈ܐ ܕܝܗܝ، ܝܢ ܐܪܥܐ ܝܠܗ ܡܙܘܒܛܢܬܐ، محتلة، مستولى عليها، ܐܘ ܝܕܡܘ. ܐܢܐ ܒܣ ܒܥܝܢ ܐܡܪܢ ܐܕܝܘܡ ܡܠܘܐܐ ܕܝܢ ܝܗܘܐ ܕܘܪܫܐ يا جماعة. ܡܝܩܪ̈ܐ ܡܝܩܪ̈ܬܐ، ܡܛܝܒ̈ܐ ܝܕܝܕ̈ܐ، ܥܡ ܐܝܩܪܐ ܘܫܝܐ ܠܡܩܡܐ ܟܢܘܫܝܝ̈ܐ ܦܪ̈ܝܫܐ، ܪܡܫܘܟܘܢ ܛܒܐ، ܐܢܐ ܝܘܢ ܡܚܒܢܘܟܘܢ ܢܝܢܐ ܦܠܡܣܘ، ܒܬ ܗܘܢ ܡܕܒܪܢܐ ܕܐܗܐ ܝܬܒܐ ܕܐܪܥܘܬܐ، debate، ܕܐܗܐ ܡܨܚ ܐܡܪܚ ܬܪܡܝܬܐ ܕܥܢܝܢܐ ܫܪܝܢܐ. ܒܚܕܝܐ ܝܘܚ ܪܒܐ ܕܝܬܘܢ ܥܡܢ، ܒܚܕܝܐ ܝܘܚ ܕܚܙܝܐ ܝܘܚ ܦܪܨܘܦܘܟܘܢ ܡܗܢܝܢܐ، ܘܐܝܬܠܢ ܣܒܪܐ ܘܣܘܟܠܐ ܩܕ ܗܘܝܬܘܢ ܡܫܘܬܦܢ̈ܐ ܦܥܘܠ̈ܐ، مشاركة فعالة ܥܡܢ ܕܐܗܐ ܚܘܪܙܐ ܐܘ ܝܬܒܐ ܕܐܕܝܘܡ. ܡܢ ܟܠ ܦܪܘܣ، ܠܐ ܝܘܚ ܐܚܟܝ ܩܒܘܠܐ ܒܫܝܢܐ ܠܦܪܨܘܦܘܟܘܢ ܚܠܝܐ ܕܝܠܗ ܡܛܝܒܐ ܥܡܢ ܓܘ ܐܘܢܐ ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܕܢܘܗܕܪܐ، ܐܝܢܐ ܥܡ ܚܝܘܪ̈ܐ ܝܕܝܕ̈ܐ ܕܝܢܐ ܬܒܥܐ ܠܕܐܗܐ ܝܬܒܐ ܐܘܪܚܐ ܕܢܘܠܐ internet، يتابعونا عن طريق الإنترنت. ܡܢ ܩܕܡ ܫܪܚ ܐܝܟ ܥܝܕܐ ܐܡܝܢܐܝܬ، ܟܠܚ ܚܕܐ ܩܛܢܬܐ ܕܫܬܩܐ ܠܪܘܚܐ ܕܣܗܕ̈ܐ ܕܐܘܡܬܢ ܘܟܠܗ ܣܗܕ̈ܐ ܕܚܐܪܘܬܐ ܐܝܟܐ ܕܝܢܐ ܓܘ ܥܠܡܐ. ܒܣܡܐ ܠܘܟܘܢ. ܬܘܕܝ ܣܓܝ. ܐܡܝܪܬܐ ܝܠܗ ܘܦܝܫܐ ܐܡܝܪܬܐ ܐܡܝܢܐܝܬ، ܣܗܕ̈ܐ ܠܐ ܡܝܬܝ. ܥܢܝܢܐ ܕܫܪܝܢܐ ܝܠܗ ܚܕܐ ܬܪܡܝܬܐ ܩܕ ܡܛܟܘܣܐ ܝܢܐ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܕܢܘܗܕܪܐ ܘܛܘܟܣܐ ܕܟܦܢܝ ܥܡ ܫܘܬܦܬܐ ܕܡܪܨܘܦܐ ܕܐܝܬܘܟ، منصة ܕܐܝܬܘܟ، ܕܝܠܗ ܚܕܐ ܢܘܩܙܬܐ، مركز، ܝܘܕܥܝܬܐ ܡܛܠ ܙܕܩ̈ܐ ܕܩܠܝܠܘ̈ܬܐ ܒܝܗܘܕܝܐ ܘܡܫܒܠܢܘܬܐ ܕܥܠܝܡ̈ܐ ܘܥܠܝܡ̈ܬܐ. ܦܥܠܐ ܕܚܕܘܬܐ ܝܠܗ، ܡܚܕܝܢܬܐ ܝܠܗ ܩܬܢ، ܩܕ ܒܚܙܝܐ ܝܘܚ ܫܘܬܐܣܢ ܡܨܝܐ ܦܠܚܝ ܡܘܚܕܕܐ. ܝܠܝܦܐ ܝܘܚ ܩܕ ܚܙܚ ܫܘܬܐܣܢ ܦܠܝܚܐ ܠܚܕܕܐ، ܘܟܬܒܐ ܩܕܝܫܐ ܒܐܡܪܐ ܝܠܗ: ܒܝܬܐ ܕܦܠܚ ܥܠܝܬ̈ܐ ܝܬܠܚ ܘܝܢܦܠ. ܪܒܐ ܡܦܨܚܢܬܐ ܝܠܗ ܘܛܘܒܐ ܕܐܗܐ ܛܘܦܣܐ ܗܘ ܡܬܠܐ ܥܠܝܐ ܩܐ ܫܘܬܐܣܢ ܓܘ ܐܬܪܐ ܠܐܟܐ ܘܓܘ ܓܠܘܬܐ، ܩܕ ܡܨܚ ܡܫܟܚܚ ܐܘܪ̈ܚܬܐ ܡܫܘܝ̈ܐ ܕܡܨܚ ܬܦܩܚ ܠܐ ܐܘܪ̈ܚܬܐ، ܦܠܫܐ ܕܐܘܪ̈ܚܬܐ، crossroads، ܩܕ ܦܪܫܚ. ܩܐ ܒܘܬ ܗܕܟ ܬܘܕܝ ܣܓܝ ܩܐ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܕܢܘܗܕܪܐ ܘܛܘܟܣܐ ܕܟܦܢܝ ܩܐ ܝܗܒܠܬܢ ܕܐܗܐ ܡܬܠܐ ܥܠܝܐ. ܪܒܐ ܡܢܘܟܘܢ ܟܒܪܐ ܕܒܩܪܝ، ܐܪܐ ܣܢܝܩܐ ܝܘܚ ܠܚܕ ܡܘܫܚܢܐ، مساحة، ܚܕܬܐ ܩܐ ܥܢܝܢܐ؟ ܘܐܢ ܐܝܢ ܩܡܘܕܝ؟ ܣܢܝܩܐ ܝܘܚ ܕܡܙܝܕܚ ܚܕ ܡܘܫܚܢܐ ܚܕܬܐ، مساحة ܚܕܬܐ، ܠܡܘܫܚܢ̈ܐ ܐܚܪ̈ܢܐ ܕܐܝܬܠܢ ܓܘ ܕܐܝܐ ܐܘܡܬܐ؟ ܡܨܚ ܦܢܚ ܠܕܐܗܐ ܒܘܩܪܐ ܡܪܬܢ. ܐܚܢܢ ܐܝܟ ܐܘܡܬܐ ܠܝܬܠܢ ܒܨܝܪܘܬܐ ܓܘ ܐܢܫ̈ܐ ܣܦܩ̈ܐ، كفاءات، ܘܣܦܩܘܬܐ، كفاءة. ܐܝܬܠܢ ܐܢܫ̈ܐ ܣܦܩ̈ܐ ܘܡܗܝܪ̈ܐ، ܡܪ̈ܐ ܪܢܝܐ ܘܪܥܝܢܐ ܡܘܬܪܢܐ، ܕܡܨܝ ܒܨܝ ܓܘ ܐܝܟܢܝܘܬܐ ܕܝܘܚ ܓܘܗ، ܘܡܫܟܚܝ ܫܪܝܢܐ ܘܚܕܪܝ ܠܢܘܪܫܬܐ ܢܒܪܣ ܕܡܚܙܝ ܐܘܪܚܐ ܩܐ ܚܕ ܕܥܬܝܕ ܛܒ ܡܢ ܗܘ ܕܝܗܘܐ ܓܘܗ ܐܕܝܘܡ ܕܐܗܐ قائم. الأخ الأشوري وكاميني يعني فرصة، كنت بتمنى طبعا إنه نكرر كبيرة، لأن أخي ياخذ حاجة إلى هذا الموضوع، موضوع الدراسة، حوار. ܡܫܘܬܦ ܠܢ ܐܕܝܘܡ ܓܘ ܕܘܪܫܐ ܝܗܘܐ ܒܘܬ، ܝܥܢܝ، حوار، ܕܐܟܝ ܡܫܪܚ حوار ܘܩܡܘ ܥܒܕܐ حوار، ܝܥܢܝ، ܐܘܐ ܡܢܕܝ ܪܒܐ ܣܢܝܩܬܐ ܝܠܗ ܐܠܗ ܐܘܡܬܢ، ܥܡܐ ܕܝܢ ܓܘ عراق، ܣܒܒ ܨܠܡܢ ܐܚܢܝ ܐܕܝܘܡ ܠܐ ܥܒܕܚ ܚܕ حوار. ܝܥܢܝ انقسامات ܒܙܝܕܝ، ܗܪ ܝܠܗ بزيادة، ܘܗܪ ܒܗܝ ܥܕܢܐ، ܐܝܡܢ ܠܐ ܗܘܝܬ حوار، ܡܥܢܝܐ ܠܝܬ ܣܙܓܪܬܐ، ܘܗܪ ܒܗܝ ܥܕܢܐ ܐܝܬ، ܝܥܢܝ، خسارة ܓܘܪܬܐ ܝܠܗ. ܐܝܡܢ ܗܘܝܬ خسارة ܓܘܪܬܐ، ܓܪܓ، ܝܥܢܝ، ܐܢ ܐܢܫ̈ܐ ܕܝܢܐ ܦܠܚ̈ܐ ܥܒܘܕܐ ܓܘ ܐܘܡܬܐ، ܓܪܓ ܦܠܚܝ ܒܫܪܪܐ ܘܦܠܚܝ ܩܕ ܡܨܝ ܡܛܝ ܠܚܕ ܦܘܣܩܢܐ، ܚܕ اتفاق. ܩܕ ܕܪܫܝ ܡܘܢܐ ܩܛܪ̈ܐ، ܩܡܘ ܠܐ ܝܠܗ، ܩܡܘ ܠܐ ܝܠܗ ܓܘ ܐܘܪܚܐ ܩܐ ܦܬܚܬܐ ܕحوار، ܩܡܘ ܠܐ، ܡܘ ܝܠܗ ܩܛܪ̈ܐ، ܐܢ ܩܛܪ̈ܐ ܒܘܫ ܓܘܪ̈ܐ، ܐܝܟܐ ܓܪܓ ܡܫܪܚ، ܡܢ ܕܐܝܟܐ ܒܥܝܚ ܡܫܪܚ، ܐܢ ܡܢܕܝܢ̈ܐ ܐܕܝܘܡ ܕܪܝܫܝ ܠܢ، ܘܐܦܢ ܝܗܘܐ ܐܝܐ ܬܘܬܐ ܝܗܘܐ ܒܣ ܐܚܟܝ ܩܡܘ ܓܪܓ ܥܒܕܚ حوار. ܐܝܢܐ ܐܚܢܢ ܕܪܫܠܢ ܪܒܐ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܘܡܠܘܐܐ، ܝܥܢܝ ܡܘܢܐ، ܩܡܘ ܐܝܬ ܚܕܟܡܐ ܥܒܕܝ تجنب حوار، ܥܪܩܝ ܡܢ حوار. ܩܡܘ ܚܕܟܡܐ ܐܙܠܝ ܠبدائل ܒܘܫ ܣܢܝܐ ܡܢ حوار. ܐܢܐ ܡܢܕܝܢ̈ܐ ܐܢܐ ܪܒܐ ܗܘܡܙܡ ܠܝ ܒܘܬ ܕܝܗܝ ܓܘ ܕܐܝܐ جلسة، ܘܗܪ ܗܕܟ ܡܘܚܙܐ ܠܝ ܐܝܟܐ ܝܠܗ خلل، ܘܐܝܟܐ ܝܢܐ نقاط القوة ܩܕ ܡܨܚ ܦܠܚܚ ܐܠܗ. ܒܣܝܡܐ ܪܒܐ. ܝܥܢܝ ممكن ܠܐ ܡܨܚ ܥܒܕܚ حوار ܩܕ ܡܛܚ ܠܫܡܐ موحد، ܒܣ ܡܨܚ. طبعا ܐܕܝܘܡ ܚܕܝܪܢ ܐܝ جلسة حوارية، عنوان ܕܝܗ ܝܗܘܐ ܕܘܪܫܐ، حوار، لنتحاور، مجموعة من ناشطي وأعضاء مجلس نواب سابقين، ܝܗܘܐ دعية من قبل مركز ثقافي الآشوري ومنظمة كابيني بدهوك. وطبعا ܝܠܗ النقاش ܝܠܗ وسيلة حضارية ثقافية ܠܐܡܛܘܝܐ ܕرأي، ܘܐܡܛܝܐ إلى نقاط الاتفاق، لأن ܠܝܬ ܐܢܫܐ ܝܠܗ كامل، حتى ܕܡܛܚ من رأي صائب ورأي صحيح، بالتأكيد ܐܝܬ اختلاف، والاختلاف ܡܢܕܝ عادي ܝܠܗ ܒܝܢܬ بشر ܟܠܗ، بكل ܡܢܕܝ، على كل المستويات، ولكن ܘܐܝܬ خلاف، والخلاف أيضا عادي ܝܠܗ، يعني مسألة عادية، لأنه ܝܠܗ إشعاع الحل لهذا اختلاف، ولكن لازم أي خلاف ܠܐ ܡܛܘܪ إلى صراع، ܘܐܟܐ صراع ܝܠܗ ܚܕ ܡܢܕܝ، ܝܥܢܝ، ܠܐ ܝܠܗ ܒܫܐ ܠܐ ܕܐܢܫܐ ولا ܕܕܘܢܝܐ. فلازم ما ܒܗܘ ܒܝܢܬ هذا موضوع حتى ܕܠܐ حصل صراع، لازم ܬܐ إدارة هذا خلاف وإدارة اختلاف، حتى ܬܝܒܢ ܡܛܚ ܕܡܥܠܓܚ ܐܢܝ خلافات ܘܐܢܝ بالوعي وبالعقل وبالمنطق وبالواقع. فجلسة ممتازة ܝܗܘܐ. ܢܘܩܫ ܠܗ ܐܕܐ محور ܐܕܝ، ܠܐ ܝܠܗ جلسة ܐܚܪܝܬܐ، ܐܝܬ جلسات متعددة ܐܢ ܥܝܢ ܐܠܗܐ، واستضافات متعددة بكل مجالات الحياة، خاصة ܒܢܝ̈ ܐܘܡܬܢ. فيعني ܡܬܡܢܚ إنه ܕܝܗܘܐ آراء صالحة، اقتراحات إيجابية. بالتأكيد ܐܝܬ سلبيات، ولكن ܐܚܢܝ لازم ܡܬܦܩܚ الإيجابيات، لازم ܫܩܠܚ إيجابيات ܘܐܣܩܚ ܒܓܘܗ، ܬܪܟܚ أنانية، ܬܪܟܚ حب الذات، ܬܪܟܚ كبيرة من صفات ܠܐ ܝܢܐ ܨܦܝܝ، وحتى ܕܗܝܒܢ ܡܛܚ ܡܚܩܚ ܙܕܩܢ ܘܡܚܩܚ أهدافن ܓܘ عراق على الأقل. ܚܝܬܐ ܕܗܘܐ ܠܗ ܘܚܘܝܕܐ ܕܒܠܓܘ 2011 ܗܘܐ ܠܗ ܦܠܛܐ، ܝܢ ܝܗܘܐ ܐܚܟܝ ܚܕ ܥܒܕܐ ܩܕ ܐܡܪܚ ܩܐ ܥܡܐ ܕܝܢ، ܗܐ ܐܚܢܝ ܡܚܘܝܕ ܠܢ. ܐܝܢܐ ܒܬܪ ܗܘܐ ܠܗ ܚܕ